ມາເນາະທຸກຄົນ ມື້ນີ້ມາຫາໜໍ່ໄມ້ ແລ້ວມາເຫັນຮູອຽນ ເອົາເບັດມາແຫຍ່ກິນແລ້ວນີ້. ເດ້ໆໆ ເຫັນບໍ່ ມັນດຶງລົງໄປແລ້ວ ດຶງລົງໄປແລ້ວ ດຶງລົງໄປແລ້ວ. ເບັດກໍເບັດນ້ອຍໆດອກ ໂຕໃຫຍ່ກໍບໍ່ໜ້າຊິຢູ່ດອກ. ດຶງຍອກແຍກ ຍອກແຍກ ຍອກແຍກຢູ່. ລຸ້ນ ລຸ້ນ ລຸ້ນ. ເປັນໃດ ກືນແລ້ວບໍ່? ເດີ. ຢູ່ ຢູ່ ແຕ່ວ່າເບັດນະມັນຊິຢູ່ຢູ່ບໍ່? ຄ່ອຍ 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 ລຸ້ນ ລຸ້ນ. ເອີ ມັນກໍດຶງ ລຸ້ນ ລຸ້ນ. ໄດ້ຢູ່ບໍ່? ນີ້ ເບັດກໍ ຫຼຸດແລ້ວບໍ່ວະ? ອ້າວ ນິ່ງກິບ ຮຽບຮ້ອຍ. ເຮີ້ຍ ຍັງ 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 ຍັງ. ພໍ່ຈະຈັບໄດ້ໄໝນະ? ອຽນນ້ອຍ. ຍັງໄງພວກເຮົາກໍຈະໄດ້ກິນຜັດອຽນຢູ່ແລ້ວໃຊ່ໄໝພໍ່? ວັນນີ້ຈະທຳເມນູອະໄລກັບອຽນດີອະ? ຕົ້ມອຽນຫຼືຜັດອຽນ? ຂຶ້ນ ກິນ. ຄືດຶງບໍ່ຂຶ້ນວະ? ນີ້ຫົວອຽນກໍຢູ່ນີ້ຮະ ນັກບໍ່ຂຶ້ນ. ກໍດຶງມັນຂຶ້ນມາ ຈັບຫົວອຽນ ກໍດຶງຂຶ້ນມາ ແຄ່ນັ້ນກໍໄດ້ແລ້ວ. ມັນຈະໄດ້ມີນະ ທຸກຄົນ ຢ່າຄວນເນາະ ເຫັນໄໝ? ເອົ້າ ມັນບໍ່ເມື່ອຍກໍເຮົາລະເມື່ອຍມື້ນີ້. ໄມ່ຂຶ້ນແນ່ນອນດອກເດີ. ຖືກແລ້ວ ຖືກແລ້ວ ຖືກແລ້ວ. ໂອ້ ມາພີ້ເນາະ ເບິ່ງ ວັດກ່ອນ ລຸ້ນ ລຸ້ນ ລຸ້ນ. ແຕ່ຕົວໃຫຍ່ ຕົວເລັກນະ ວ່າຕົວເລັກແນ່ນອນ ວ່າຕົວໃຫຍ່ ແລ້ວກໍຕົວຍາວແນ່ນອນ. ພວກເຮົາມາຈັບອຽນກັນ ແຕ່ມັນຈະເດີນໄໝລະຄະ ທຸກຄົນ ກົດຕິດຕາມໃຫ້. ນີ້ໂຕອຽນກໍດີ ແຕ່ມັນນັກບໍ່ຂຶ້ນ ມັນຄາໄປຫຍັງວະ? ໂອເຄລະ. ໂຕອຽນໂຕດຽວ ຄືມັນຍາກມັນຊາແທ້. ຕ້ອງເປັນສິ່ງທີ່ໂຄດຈະຍາກນະ. ນີ້ ຂຶ້ນມາແລ້ວ. ວ່າແລ້ວມັນຕ້ອງຕົວໃຫຍ່ແລ້ວກໍຍາວ. ເປັນໄດ ເປັນໄດ ເປັນຊິໄດ້ນີ້ ຫວານຈຽບແບບນີ້.